ເຂົາຮູ້ຈັກຜົນປະໂຫຍດເຂົາຢູ່ໃສ. ດັ່ງນັ້ນ ແຕະບໍ່ໄດ້. ເຊເລັນສກີນີ້ເປັນວິທະຍາຄານໂລກເລື່ອງການທະຫານ, ເລື່ອງຍຸດທະສາດ. ໂຊໃຫ້ໂລກເບິ່ງແລ້ວວ່າທຳໄດ້ຍັງໄງ? ໄປຈັດການກັບຕູ້ 40 ລຳຫັ້ນນະ ມັນເຮັດໄດ້ຈັ່ງໃດ? ໄກ 4000 ກິໂລແມັດພຸ້ນນະ. ບັດເອົາທີ່ແທ້ແຫຼະ ແມ່ນ ບັກທອງລຸນເລຍກົ້ນຈີນ ເລຍຕີນຫວຽດ ແມ່ນ ອັນນີ້ແມ່ນ ກາບຕີນຫວຽດ ມັນກໍເປັນຈັ່ງຊັ້ນ. ອັນນີ້ຄວາມຈິງ. ແລະ ຄົນລາວເຮົາຢາກເປັນແບບນີ້ບໍ່ລະ? ປະທານປະເທດຢາກໃຫ້ເລຍກົ້ນຈີນ ຢາກໃຫ້ເລຍຕີນຫວຽດບໍ່? ຄົນລາວຢາກໃຫ້ເປັນແນວນັ້ນບໍ່? ມີກຽດຢູ່ຫວາ? ຢູ່ໃສກຽດສັກສີຄົນລາວ? ໄດ້ ຖ້າຈີນຍຶດໄຕ້ຫວັນ ໃຕ້ນ່ານນ້ຳສາກົນ ກໍທຳໃຫ້ຍີ່ປຸ່ນ ແລະ ເກົາຫຼີໃຕ້ ກໍເດີນທາງເຮືອໄມ່ໄດ້. ແຕ່ເຂົາຊິລໍໃຫ້ປານນັ້ນບໍ່ລະປະຢູນ? ຖາມວ່າຍີ່ປຸ່ນຈະລໍໃຫ້ຈີນທຳຢ່າງນັ້ນເຫຼີ? ຂະໜາດຍີ່ປຸ່ນເຂົາກ້າປະກາດສົງຄາມກັບອາເມລິການະ ເມື່ອກ່ອນ, ແຕ່ຕອນນັ້ນເຂົາໄມ່ມີນິວເຄລຍ. ແຕ່ຕອນນີ້ອາເມລິກາຄຸ້ມຄອງເຂົາ, ຄິດເອົາດູຊິ. ແລ້ວຍີ່ປຸ່ນກໍເປີດ, ຍີ່ປຸ່ນຈະຍອມຈີນງ່າຍໆ ໄມ່ນະ, ໄມ່ນະ. ຄິດໃຫ້ດູ, ຄົນຍີ່ປຸ່ນນີ້ເຂົາມີດອນແຄ່ນັ້ນ, ຖ້າເຂົາໄມ່ສູ້ເຂົາກໍຕາຍ. ດັ່ງນັ້ນໄມ່ມີທາງ. ເກົາຫຼີໃຕ້ກັບຍີ່ປຸ່ນລວມກັນກໍເຫຼືອກິນແລ້ວ. ອາເມລິກາເສີມເຂົ້າໄປອີກ. ໂອ້ຍ ກໍລອງຈັ່ງເບິ່ງເດີຂ້ອຍ. ຂ້ອຍບໍ່ຢາກເຫັນປະເທດຈີນວອດວາຍເດີ. ຈະຫຼວດຂອງຍີ່ປຸ່ນ, ຈະຫຼວດຂອງເກົາຫຼີໃຕ້, ຈະຫຼວດຂອງໄຕ້ຫວັນສາມາດຖະຫຼົ່ມປັກກິ່ງນະ ໃຫ້ເປັນນ້ຳທະເລກໍໄດ້. ອິນເຕີເຊັບເຕີຂອງຈີນມີອີ່ຫຍັງ? ມີຫຍັງ? ຈະຫຼວດທີ່ຍິງຈະຫຼວດຂອງຈີນນັ້ນ ມັນບໍ່ໄດ້ມີອີ່ຫຍັງເທົ່າໃດເດ້. ອັນນີ້ແຫຼະພີ່ນ້ອງ ໃຫ້ຄິດເບິ່ງ. ແລ້ວຄົນຈີນໃນປະເທດຜູ້ບໍ່ມັກຄອມມິວນິດນັ້ນນະ, ຄົນຄອມມິວນິດ, ຄົນປະຊາຊົນຈີນມີ 1000 ກວ່າລ້ານ, ແຕ່ຄອມມິວນິດມີແຕ່ 100 ລ້ານ. ນີ້ແຫຼະ ໃຫ້ພີ່ນ້ອງເຂົ້າໃຈເດີ. ຮູ້ຈັກ ຮູ້ຈັກ ເຮົາຮູ້ຈັກນະ. ໃຫ້ຄິດດີໆ ໃຫ້ຄິດດີໆ ຄິດແລ້ວຄິດອີກ. ແກວຫົວຂອດຊຽງຫວາງມາຕັ້ງຮາກຖານຢູ່ວຽງຈັນບັກຫຼາຍ, ມີແຕ່ແກວແດງທັງນັ້ນ. ແມ່ນ, ແຕ່ວ່າລະວັງນະ, ຖ້າໃຄແກວທໍລະຍົດນະ, ຈະໄມ່ມີແຜ່ນດິນຢູ່ໃນອະນາຄົດນະ, ບອກໄວ້ເລີຍນະ, ຄັ້ງນີ້ນະ, ມັນເປັນແບບນັ້ນແທ້ໆເດີ. ມັນເປັນແບບນັ້ນແທ້ໆ. ດັ່ງນັ້ນ ຖ້າອາເມລິກາເຂົ້າມາເອເຊຍແບບນີ້ແລ້ວ ກໍເປັນຈັງຫວະຂອງເຮົາພີ່ນ້ອງ. ປະເທດໄທກໍເຊັ່ນກັນ, ຕ້ອງຍອມຮັບວ່າຈະຕ້ານຄອມມິວນິດນັ້ນ ຕ້ອງມີອາເມລິກາຢ່າງດຽວ. ຖ້າໄມ່ມີອາເມລິກາໃນເອເຊຍນີ້ ທຳອະໄລໄມ່ໄດ້, ຕ້ອງເປັນລູກໝໍ້ຂອງຈີນໝົດ. ຢ່າຊິໄປວ່າອາເມລິກາມາແຊກແຊງ, ອາເມລິກາມາແຊກແຊງ ຄືບັກຕາຫິບເວົ້າຫັ້ນນະ. ບັກຕາຕີບເວົ້າ, ມັນເວົ້າແບບນັ້ນແຫຼະ. ມັນຕໍ່ຕ້ານອາເມລິກາສຸດຂີດ. ແຕ່ເຮົານີ້ຕ້ອງການອາເມລິກາເຂົ້າມາປົກປ້ອງຄຸ້ມຄອງເຮົາ. ຈີນເຫີມເພາະອິນເດຍແພ້ສົງຄາມປາກິສະຖານ. ໄມ່ໃຊ່, ອັນນັ້ນໄມ່ໃຊ່. ເຂົາໄມ່ໄດ້ແພ້, ເຂົາໄມ່ໄດ້ລົບກັນ. ເຂົາໄມ່ໄດ້ລົບກັນ, ແຄ່ນັ້ນຊື່ໆ, ແຄ່ຄວາມຜິດພາດຊື່ໆ. ໄມ່ໃຊ່ອິນເດຍແພ້, ໄມ່ໃຊ່ເດີ. ຢ່າຊິຄິດວ່າ ໂອ້ ສ່ຳນັ້ນແຫຼະ ຈີນກຶ່ງກັງ. ໂນ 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 ລອງເບິ່ງ. ເຈົ້າຢາກເລືອກທາງຈີນກໍເລືອກເດີ, ເລືອກໂລດ. ແຕ່ຈີນຄັ້ງນີ້ນະ ຕາຍຢ່າງຂຽດແທ້ໆ ຄັນເຮັດສົງຄາມນະ. ອັນນັ້ນເປັນພຽງຍຸດທະສາດອັນໜຶ່ງຊື່ໆ. ອັນນັ້ນ ທະຫານບໍ່ໄດ້ລົບກັນຈິງ, ເຄື່ອງບິນລອງກັນ, ຖ້າວ່າຕົກໄປກໍຄືກະຕົກເນາະ. ອັນນັ້ນມັນບໍ່ໄດ້ລອງກັນ. ຄົນມັນ ບັດຖ້າມັນເອົາໄດ້ ມັນມີພວກເດ້ຄົນນະ. ຖ້າຈະທຳສົງຄາມກັນອີ່ຫຼີ ມັນມີພວກ, ເຂົ້າໃຈບໍ່? ຖ້າອິນເດຍບໍ່ໄຫວ ເຂົາກໍເຂົ້າອີຫາງທາງອາເມລິກາ. ເຂົ້າໃຈແລ້ວບໍ່? ເຂົາກໍຍື່ນມືມາຫາອາເມລິກາຂໍຄວາມຊ່ວຍເຫຼືອ ຖ້າເຂົາຊິເອົາຈິງ. ອັນນີ້ເຂົາບໍ່ຢາກທຳສົງຄາມແບບໃຫຍ່. ປາກິສຖານນີ້ຢູ່ພາຍໃນກໍມັນແຕກແຍກຢູ່ແລ້ວ, ຢູ່ໃນພາຍໃນກໍແຕກແຍກກັນໃນປາກິສຖານນະ. ໃຫ້ຄິດເດີ. ດັ່ງນັ້ນ ອັນຊ່ຳນັ້ນຊິໄປຖືວ່າເປັນຜົນນັ້ນນະ ບໍ່ມີທາງ. ບັກຕາຕີບຢູ່ແຖວເອເຊຍນັ້ນແຫຼະ ຍຸຍົງປຸກປັ່ນຢູ່ນັ້ນນະ. ແຕ່ໃນຕອນນີ້ ຄົນລາວຄົນໄທຕື່ນຂຶ້ນມາເຍອະໃນຕອນນີ້ນະ. ເວລານີ້ຄົນແກວກັບຄົນອີສານ ລວມທັງອາໄສຢູ່ໃນປະເທດໄທ ໄມ່ຮູ້ວ່າຄົນອີສານກັບຄົນແກວ ໄມ່ຮູ້ວ່າໃຄມາກກວ່າກັນ. ໂອ້ ກໍຄົນອີສານແຫຼະເນາະມາກກວ່າ. ຄົນແກວມີແຕ່ຕາມຊາຍແດນຊື່ໆ ນ້ອງທະນະພອນ. ຄົນແກວກໍຢູ່ມຸກດາຫານ ຢູ່ອຸດອນ ຢູ່ນະຄອນພະນົມ ຢູ່ໜອງຄາຍ. ເຂົ້າໄປເລິກຢູ່ໃນປະເທດກໍມີຢູ່ບໍ? ມີຢູ່. ແຕ່ກ່ອນເຂົາບໍ່ໃຫ້ກາຍ 50 ກິໂລແມັດ 100 ກິໂລແມັດນະ ເຂົ້າໄປນະ. ເຂົາມາອະນຸຍາດຕອນ 1992 ນີ້. ເຂົາໃຫ້ສັນຊາດຄົນຫວຽດນາມຕາມຊາຍແດນນັ້ນ 1992 ໂອເຄ. ຕອນລັດຖະບານຊວນຂຶ້ນມານີ້ ຮູ້ຈັກໄໝ? ຕອນລັດຖະບານຊວນກັບລັດຖະບານອະພິສິດຂຶ້ນມານັ້ນແຫຼະ ໄດ້ສັນຊາດ. ແຕ່ກ່ອນບໍ່ໄດ້ເດີ ໜ່ວຍຄວາມໝັ້ນຄົງບໍ່ໃຫ້. ອັນນີ້ຄວາມຈິງ. ຊິບໍ່ຮູ້ຈັກແນວໃດ? ລູກສາວອີຕາອັນນັ້ນຢູ່ທາດພະນົມ ໄປເອົາກັບຫຼານຂອງລຸງ. ພໍ່ຍັງບໍ່ໄດ້ສັນຊາດໃດ໋ ພາສປອດກໍຍັງບໍ່ມີໃດ໋. ຫາກໍໄດ້ 1992 ລາວວ່າ ອ້າຍສຸນທະລາ ຂ້ອຍຫາກໍໄດ້ອັນພາສປອດນີ້ ຂ້ອຍຊິໄປເມືອງຮ່າໂນ້ຍ ໄປຢາມພີ່ນ້ອງຂ້ອຍ ໄປຢາມອ້າຍຂ້ອຍ ລາວວ່າ. ລາວມາຕັ້ງແຕ່ນ້ອຍໆ ລາວມາຢູ່ນະຄອນພະນົມຫັ້ນ. ລູກສາວລາວໄດ້ພາສປອດ ໄດ້ເປັນຄົນໄທ ເພາະເກີດຢູ່ເມືອງໄທ, ແຕ່ລາວເກີດຢູ່ຮ່າໂນ້ຍ. ລາວເມືອຮ່າໂນ້ຍ ເມືອຢາມອ້າຍ. ດຽວນີ້ລາວຕາຍແລ້ວ. 1992 ລຸງໄປ ລາວຍັງບໍ່ມີສັນຊາດໄທໃດ໋. ເປັນຜູ້ເຂົ້າເມືອງ ເຂົາຮ້ອງວ່າເປັນຍວນຢູ່ ເຂົາຮຽກວ່າຍວນ ຍວນພັດຖິ່ນ. ຍັງມີໜັງສືຍວນພັດຖິ່ນຢູ່ໃດ໋. ລຸງອ່ານໜັງສືລາວໃດ໋ ເປັນຍວນພັດຖິ່ນ. 60 ປີເດ້ ເຂົາຈັ່ງໃຫ້ໃດ໋ ແມ່ນບໍ່? ອັນນີ້ລຸງເວົ້າຖືກບໍ່? ລຸງເວົ້າຖືກເນາະ. ດັ່ງນັ້ນຢ່າຊິລືມ ທັງໝົດນີ້ນະ ຢູ່ໃນຈັງຫວັດມະຫາສາລະຄາມກໍມີຢູ່ນະຄັບລຸງ ແຕ່ເຂົາໄມ່ເຄື່ອນໄຫວ ມີພິລຸດ. ໄມ່ໃຊ່ ຜູ້ດີກໍມີ. ກໍລຸງກໍຮູ້ຈັກກັບເຂົາເດ້. ແຕ່ວ່າສ່ວນໃຫຍ່ແລ້ວ ເຂົາຈະຕິດຮູບໂຮຈິມິນຢູ່ໃນບ້ານເຂົາ ຄັນແມ່ນພວກເຄື່ອນໄຫວນະ. ເຂົາບໍ່ປາກກໍຕາມ ແຕ່ເຂົາມີໂຮຈິມິນໃນບ້ານ. ເຂົາຕ້ອງເອົາໝູເອົາໄກ່ໄປບູຊາໂຮຈິມິນນະ. ຄັນພວກເຄື່ອນໄຫວເຂົາເຮັດແບບນັ້ນ. ແຕ່ວ່າບາງຄົນມັນກໍປ່ຽນໄປແລ້ວ ແຕ່ວ່າຕ້ອງຕິດຕາມນະ ຕິດຕາມວ່າຖ້າມັນຢາກທຳລາຍເຂົາກໍຮູ້ດອກ. ໜ່ວຍຄວາມໝັ້ນຄົງ ກມນ ເຂົາຮູ້. ອັນນີ້ເຂົາຮູ້ ເຂົາມີປະຫວັດການໄວ້ ເຂົາບັນທຶກໄວ້. ຄັນຢາກຢູ່ກໍຢູ່ດີໆ ແມ່ນບໍ່ລະ? ຄັນບໍ່ຢາກຢູ່ກໍກັບບ້ານໄປຢູ່ຮ່າໂນ້ຍກໍໄດ້. ປະຊາຊົນສະຫວັນນະເຂດເວົ້າວ່າ ເຈັກ ແລະ ແກວ ເລາະຮວບຊື້ທີ່ດິນ. ເຂົາບໍ່ແມ່ນແຕ່ເລາະຊື້ແຫຼະ ເຂົາຊິເອົາເບິດປະເທດເຈົ້າຫັ້ນແຫຼະ. ຖ້າເຈົ້າບໍ່ເປັນຕົວເອງເດີ ລາວເດີ ຂາຍໂລດທີ່ດິນນັ້ນ ຂາຍດິນແລ້ວໄປຊື້ລົດເດີ. ບໍ່ ຂາຍດິນແລ້ວໄປຊື້ລົດເດີ. ແລ້ວພວກເຈົ້າ ລູກຫຼານພວກເຈົ້າເກີດຂຶ້ນມາຊິບໍ່ມີບ້ານຢູ່ ບໍ່ມີດິນຢູ່. ພວກບໍ່ມີດິນຊິແມ່ນຄົນຢູ່ລາວນັ້ນແຫຼະ. ອັນນີ້ຄວາມຈິງ. ລາວຊື່ເລັກ ເຈັກຊື້ດິນ, ລາວຊື່ເລັກ ແກວຊື້ດິນ. ເອົາ ພວກເຈົ້າເອົາ ຄັນພວກເຈົ້າຄິດບໍ່ດີ. ບໍ່ມີດິນແລ້ວມັນຊິຢູ່ຈັ່ງໃດຄົນເຮົາ? ມັນຕ້ອງມີດິນທຳມາຫາກິນ. ແກ້ວຢູ່ມຸກດາຫານໄດ້ຊາດໄທແລ້ວ ໄດ້ ໃຊ່ ໃຊ່ ອັນນີ້ໄດ້ແລ້ວ ແມ່ນແລ້ວ ລຸງກໍຮູ້ ລຸງຮູ້ຈັກຫຼາຍຄົນ ຄົນແກ້ວຢູ່ມຸກດາຫານ ຢູ່ນະຄອນພະນົມ ລຸງຮູ້ ເພາະລຸງໄປປັ່ນສາມລໍ້ ລຸງໄປສົ່ງເຄື່ອງເຂົາ. ເອົາສາມລໍ້ໄປກະ ອ້າຍໆ ສຸນທະລາ ເອົາເຄື່ອງໄປສົ່ງນ້ອງໃນຢູ່ຕະຫຼາດເດີ ເຂົາວ່າ. ຍັງ ບາງຄົນກໍຍັງເວົ້າໄທບໍ່ໄດ້ຂອດເດ້ ເຂົາມາຢູ່ດົນປານໃດກໍຕາມ ຖ້າເຂົາບໍ່ເກີດຢູ່ຫັ້ນ ເຂົາບໍ່ໄດ້ເວົ້າໄທຂອດເດ້. ແລ້ວເຂົາກໍເວົ້າພາສາຫວຽດ ລຸງກໍ ໂອ້ຍ ຂ້ອຍຮູ້ຈັກພາສາຫວຽດເຈົ້າເດີວ່າ ເຈົ້າ biết nói tiếng Việt ເດີວ່າ. ເຂົາກໍຕື່ນເດ້ເນາະ. ເອົາລະພີ່ນ້ອງ ໃນເມື່ອເລື່ອງຈິງກຳລັງປາກົດ ເຮົາຈະຢູ່ຍືນຍົງຄົງກະພັນໄດ້ ເຮົາຈະຍືດຍົງໄດ້ນັ້ນ ຕ້ອງສາມັກຄີກັນ. ຄົນໄທເຊັ່ນກັນ ຄົນລາວເຊັ່ນກັນ ຕ້ອງເດີນທາງສູ່ປະຊາທິປະໄຕ ປະຕິຮູບໃຫ້ມັນໄດ້ປະຊາທິປະໄຕ. ນັກການເມືອງໃຄດີໃຄໄມ່ດີເຮົາກໍຮູ້ ພັກໄຫນດີ ພັກໄຫນຊື່ສັດເຮົາກໍຮູ້ ແລ້ວກໍເລືອກ. ອັນນັ້ນຄືເຮົານັ້ນແຫຼະ ປາຍປາກກາຂອງເຮົານັ້ນແຫຼະສຳຄັນ ໃຫ້ມັນໄດ້. ຄົນລາວເດ ຄົນລາວນັ້ນຕ້ອງຮ່ວມມືກັບລາວນອກ ຜັກດັນໃຫ້ມີການປ່ຽນແປງ. ອາເມລິກາບີບ ອາເມລິກາບີບ ໂລກບີບ ຢູໂຣບບີບ ໄປທາງໃດບັກລາວ? ບັກທອງລຸນໄປຂໍຈີນຫຼາຍ ຈີນກໍລຽກໜີ້. ດຽວນີ້ມັນຮູ້ແລ້ວ ມັນສ້າງເວນສ້າງກຳບັກທອງລຸນກັບບັກສອນໄຊດຽວນີ້ນະ. ມັນຢູ່ໃນອຳນາດໄປດົນເທົ່າໃດ ປະເທດຊາດແຮ່ງລົ້ມຈົມ ມັນອອກບໍ່ໄດ້ແລ້ວ ມັນຄາແລ້ວດຽວນີ້ນະ. ມັນເປັນໂຈນແມ່ນ ລູກຫຼານຕົກເປັນທາດຢາເສບຕິດມັນກໍຮູ້ ລັດຖະບານຄ້າຢາເສບຕິດມັນກໍຮູ້. ດຽວນີ້ໄປຫາຈັບຢາເສບຕິດ ຈັບກໍແມ່ນຈັບທະຫານມັນເອງນັ້ນແຫຼະ ເຫັນບໍ່? ທະຫານຂອງມັນເອງເປັນຄົນຢາເສບຕິດກໍໄດ້ ຕຳຫຼວດຂອງມັນເອງເປັນຄົນຄ້າຢາເສບຕິດກໍໄດ້. ດຽວນີ້ຄົນໜ້າຕາດີໆງາມໆຄ້າຢາເສບຕິດວ່າເປັນມະຫາເສດຖີ ລ່ຳລວຍ ໃນເມືອງລາວດຽວນີ້. ພວກເຈົ້າໄປສະອອນຢາເສບຕິດກໍສະອອນໄປໂລດ. ລຸງຄິດວ່າ ຢູ່ແບບນີ້ແຫຼະ ມີກິນມີໃຊ້ ດ້ວຍຄວາມຊື່ສັດສຸດຈະລິດນີ້ ຢູ່ນານກວ່າ ສະໜຸກກວ່ານະ. ແມ່ນແລ້ວ ພວກບອກໄດ້ໃຊ້ຟັງກໍເປັນແບບນັ້ນແຫຼະ. ດັ່ງນັ້ນເບິ່ງເດີພີ່ນ້ອງເດີ ຖ້າສົງຄາມໂລກທີສາມມັນຈະເກີດຂຶ້ນຫຼືບໍ່ ເຮົາກໍເບິ່ງວ່າ ເບິ່ງຕອນສົງຄາມຢູເຄຣນ ຖ້າບັກສີຈິ້ນຜິງຈັດການໄຕ້ຫວັນ ກໍໝາຍຄວາມວ່າເກີດສົງຄາມໂລກ ເກີດສົງຄາມໂລກ. ບັກສີຄົງຈະບໍ່ທຳ ເພາະບັກສີນີ້ຫວັ່ນໄຫວແລ້ວດຽວນີ້ນະ. ປູຕິນບອກວ່າ ທຳແມ້ ເຮັດແມ້ ສັນຍາກັນໄວ້ ບໍ່ເຮັດບໍ່? ນີ້ ແຕ່ວ່າບັກສີຍຸກໆ ຍັກໆ ຍຸກໆ ຍັກໆ ຈັກຊິເຮັດແບບໃດດຽວນີ້. ຮູ້ແລ້ວວ່າສູ້ອາເມລິກາບໍ່ໄດ້. ຊ້ຳບໍ່ໜຳ ອາເມລິກາເອົາເງິນມາສ້າງ 500 ພັນລ້ານ ສ້າງໂກລເດັນໂດມ ສ້າງໂກລເດັນໂດມຂຶ້ນມາ ບັກສີຮ້ອງຕາຍວາກໆ. ແມ່ນ ລຸງກໍວ່າຈັ່ງຊັ້ນເດີ ອັນນະ ເຄຊີ ຄິດວ່າຈັ່ງຊັ້ນ ຄິດວ່າຈະເກີດຈາກຢູເຄຣນນັ້ນແຫຼະ ກ່ອນໝູ່ໝົດມັນຈະເກີດຈາກຢູເຄຣນ. ເພາະວ່າຖ້າຍິງໃສ່ເຢຍລະມັນ ຖ້າຍິງໃສ່ໂປແລນ ຖ້າຍິງໃສ່ຝຣັ່ງເສດ ຍິງໃສ່ອັງກິດ ສົງຄາມຕະລຸມບອນແນ່ ຕະລຸມບອນແນ່ພີ່ນ້ອງ. ແລ້ວອາເມລິການີ້ຈະເຂົ້າພ້ອມກັບຢູໂຣບ. ຖ້າໂດນັລ ທຣຳບໍ່ເຂົ້າ ເຂົາກໍປົດໂດນັລ ທຣຳ impeach ໂດນັລ ທຣຳ. ດັ່ງນັ້ນໂດນັລ ທຣຳບໍ່ມີທາງເລືອກ ທາງເລືອກມັນນ້ອຍ. ໂດນັລ ທຣຳຮູ້ແລ້ວ ຕອນນີ້ນະຮູ້ແລ້ວ ຄົນລອບຂ້າງກໍຮູ້ແລ້ວ ຈະເອົາຫຼືໄມ່ເອົາ ຈະທຳຫຼືໄມ່ທຳ ນີ້ ເດີນໝາກ